ମୋ ଘରକୁ ମୁଁ ଫେରି ଆସିଛି ଏବଂ ᱯᱩᱨᱟᱹ ᱠᱚᱲᱟ ᱯᱩᱞᱤᱥ ᱠᱚ ᱯᱩᱨᱟᱹ ᱠᱚ ᱦᱮᱡ ᱟᱠᱟᱱᱟ᱾ ᱚᱱᱟ ᱨᱮᱱᱟᱜ ᱯᱩᱭᱞᱩ ᱨᱮ ᱥᱟᱱᱟᱢ ᱠᱚᱜᱮ ᱟᱹᱞᱤᱧ ᱯᱟᱦᱴᱟ ᱥᱮᱫ ᱠᱷᱚᱱ ᱥᱟᱹᱜᱩᱱ ᱡᱚᱦᱟᱨ, ᱟᱨ ᱡᱚᱛᱚ ᱠᱚᱜᱮ ᱟᱹᱞᱤᱧᱟᱜ ᱱᱚᱣᱟ ᱡᱳᱜᱮᱥᱣᱚᱨ ᱥᱚᱨᱮᱱ ᱵᱞᱚᱜ ᱪᱮᱱᱮᱞ ᱨᱮ ᱥᱟᱹᱜᱩᱱ ᱫᱟᱨᱟᱢ᱾ ᱛᱚ ᱜᱟᱛᱮ ᱠᱚ, ᱛᱮᱦᱮᱧ ᱫᱚ ᱟᱯᱮ ᱠᱚ ᱞᱟᱹᱜᱤᱫ ᱟᱨ ᱢᱤᱫᱴᱟᱝ ᱱᱟᱯᱟᱭ ᱵᱷᱤᱰᱤᱭᱳ ᱟᱹᱜᱩ ᱠᱟᱛᱮ ᱞᱤᱧ ᱥᱮᱴᱮᱨ ᱠᱟᱱᱟ, ᱡᱟᱦᱟᱸ ᱥᱮ ᱱᱤᱛᱚᱜ ᱥᱮᱱ ᱦᱩᱭᱩᱜ ᱠᱟᱱᱟ ᱚᱱᱟ ᱢᱟᱹᱠᱲᱤ ᱜᱷᱟᱹᱴᱤ ᱥᱮᱱ᱾ ᱚᱱᱛᱮ ᱱᱚᱣᱟ ᱫᱚ ᱱᱟᱦᱟᱜ ᱯᱟᱲᱟᱜ ᱠᱟᱱᱟ ᱛᱟᱵᱚ ᱟᱵᱚᱣᱟᱜ ᱱᱚᱣᱟ ᱵᱷᱚᱸᱡᱽ ᱫᱤᱥᱚᱢ ᱨᱮᱱᱟᱜ ᱛᱤᱨᱤᱝ ᱵᱞᱚᱠ᱾ ᱛᱚ ᱟᱹᱰᱤᱜᱟᱱ ᱱᱮᱛᱟ ᱠᱚ ᱪᱮ ᱱᱟᱜ ᱪᱤᱞᱤ ᱠᱚ ᱱᱟᱜ ᱠᱚ ᱦᱮᱡ ᱟᱠᱟᱱᱟ, ᱪᱮ ᱱᱟᱜ ᱚᱠᱚᱭ ᱱᱮᱛᱟ ᱠᱚ ᱱᱟᱜ ᱠᱚ ᱦᱮᱡ ᱟᱠᱟᱱᱟ, ᱚᱱᱟ ᱢᱟ ᱱᱟᱜ ᱵᱟᱝ ᱱᱟᱦᱟᱜ ᱵᱚ ᱵᱟᱲᱟᱭ ᱜᱚᱫ ᱟᱠᱟᱫᱼᱟ᱾ ᱛᱚ ᱴᱷᱤᱠ ᱜᱮᱭᱟ, ᱱᱚᱣᱟ ᱵᱷᱤᱰᱤᱭᱳ ᱨᱮᱱᱟᱜ ᱠᱚᱱᱴᱤᱱᱤᱭᱩ ᱛᱟᱦᱮᱸ ᱠᱚᱜ ᱢᱟ, ᱟᱨ ᱛᱤᱱᱟᱹᱜ ᱥᱟᱸᱜᱮ ᱱᱟᱦᱟᱜ ᱠᱚ ᱦᱮᱡ ᱥᱮᱴᱮᱨ ᱟᱠᱟᱱᱟ ᱱᱮᱛᱟ ᱠᱚ ᱪᱮ ᱪᱤᱞᱤ ᱠᱚ ᱱᱟᱦᱟᱜ ᱠᱚ ᱞᱟᱹᱭᱟ, ᱟᱨ ᱚᱱᱟ ᱵᱷᱤᱰᱤᱭᱳ ᱨᱮ ᱱᱚᱝᱠᱟ ᱜᱮ ᱠᱚᱱᱴᱤᱱᱤᱭᱩ ᱢᱟᱲᱟᱝ ᱥᱮᱫ ᱛᱟᱦᱮᱸ ᱠᱚᱜ ᱢᱟ᱾ A few moments later. ସମସ୍ତେ ଅନୁଭବ କଲେଣି ଯେ ଲୋକଙ୍କର ସ୍ୱର ଜଣେ ପୂର୍ବତନ ପ୍ରତିନିଧି କେମିତି କରିପାରେ, ତାର ଏକ ଜ୍ୱଳନ୍ତ ଉଦାହରଣ ସୃଷ୍ଟି କରିସାରିଲେଣି। ଶ୍ରଦ୍ଧେୟ ଲକ୍ଷ୍ମଣ ଟୁଡୁ, ମୁଁ ନିବେଦନ କରିବି ଫାଗୁ ଭାଇଙ୍କୁ, ସେ ତାଙ୍କୁ ସ୍ୱାଗତ କରିବେ। ମୁଁ ଆଜି ଯଶସ୍ୱୀ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଜୀଙ୍କ, ତାଙ୍କର ନେତୃତ୍ୱକୁ ଆପଣେଇ ଆଜି ମୁଁ ଭାରତୀୟ ଜନତା ପାର୍ଟିରେ ବିଧିବଦ୍ଧ ଭାବରେ ମୁଁ ଆଉଥରେ ମୋ ଘରକୁ ମୁଁ ଫେରି ଆସିଛି ଏବଂ ବିଗତ ଦିନରେ ଭୁଲ ଭଟକା ବଶ ହୁଏତ ପରିସ୍ଥିତି ଦେଇକରି ମୁଁ ଅଳ୍ପ ଦିନ ପାଇଁ ଘର ଛାଡ଼ିକି ଯାଇଥିଲି। ଆଜି ନିଜ ଘରକୁ ମୁଁ ଫେରି ଆସିଛି। ମୁଁ ଆଶା ରଖୁଛି ଏଇ ବ୍ଲକର ନେତୃବୃନ୍ଦ ତଥା ଏଇ ଜିଲ୍ଲାର ସମସ୍ତ ମୋ ବଡ଼ ଭାଇ ନବ ଭାଇଠୁ ଆରମ୍ଭ କରିକି ସଞ୍ଜୀବ ଭାଇ ପର୍ଯ୍ୟନ୍ତ, ଇଶାନ ନନାଠୁ ଆରମ୍ଭ କରିକି ଲକ୍ଷ୍ମଣ ଟୁଡୁ ପର୍ଯ୍ୟନ୍ତ ସମସ୍ତେ ମତେ ନିଜର କରିକି ରଖିବେ ବୋଲି ମୁଁ ତାଙ୍କ ପାଖରେ ସମ୍ପୂର୍ଣ୍ଣ ଆଶା ଏବଂ ଭରସା ରଖିଲି। ଚାରିଆଡ଼େ ଭର୍ତ୍ତି ହେଇଯାଇଥିଲେ, ହଁ କି ନାଇଁ? ସେକେଣ୍ଡ ଥର ଯେତେବେଳେ ଅର୍ଜୁନ ମୁଣ୍ଡା ଜୀ ନେତୃତ୍ୱ ନେଇଥିଲେ, ସେତେବେଳେ ମୟୂରଭଞ୍ଜ ଜିଲ୍ଲାରେ ଗୋଟିଏ ସାଂସଦ ଏବଂ ଛଅ ଛଅଟା ବିଧାୟକ ଆମେ ଜିତି ସାରିଥିଲେ, ହଁ ନା ନାଇଁ? କୋଉଠି ନା ᱦᱩᱭᱩᱜ ᱠᱟᱱᱟ, ᱥᱟᱱᱟᱢ ᱦᱚᱲ ᱠᱚ ᱪᱟᱞᱟᱜ ᱠᱟᱱᱟ᱾ ᱢᱮᱱᱠᱷᱟᱱ ᱫᱩᱠ ᱨᱮᱱᱟᱜ ᱠᱟᱛᱷᱟ ᱢᱮᱱᱛᱮ ᱦᱩᱭ ᱟᱹᱞᱤᱧ ᱠᱟᱱᱟ, ᱛᱮᱦᱮᱧ ᱡᱟᱦᱟᱸ ᱥᱚᱨᱠᱟᱨ 23-24 ᱵᱚᱪᱷᱚᱨ ᱱᱚᱰᱮ ᱳᱰᱤᱥᱟ ᱨᱮ ᱥᱟᱥᱚᱱᱮᱫᱼᱟ, ᱩᱱᱤ ᱥᱚᱨᱠᱟᱨ ᱱᱩᱠᱩ ᱫᱚ ᱵᱷᱳᱴ ᱨᱟᱡᱽᱱᱤᱛᱤ ᱨᱮ ᱱᱩᱠᱩ ᱫᱚ ᱵᱮᱵᱷᱟᱨᱮᱫ ᱠᱚᱣᱟᱭ, ᱵᱮᱵᱷᱟᱨᱮᱫ ᱠᱚᱣᱟᱭ ᱥᱮ ᱵᱟᱝ ᱜᱮ? ᱠᱤᱪᱷᱩ ᱯᱚᱭᱥᱟ ᱮᱢ ᱠᱟᱛᱮ, ᱠᱤᱪᱷᱩ ᱴᱟᱠᱟ ᱮᱢ ᱠᱟᱛᱮ, ᱱᱤᱛᱚᱜ ᱟᱨᱦᱚᱸ ᱥᱠᱩᱴᱤ ᱡᱳᱡᱚᱱᱟ ᱮᱢ ᱠᱟᱛᱮ, ᱠᱤᱱᱛᱩ ᱚᱱᱟ ᱨᱮᱫᱚ ଜଲେନ ବାର୍ଦ୍ଦା, ଯିଏକି ଏ ସମୟ ଥିଲା ଆମର ପରିଚୟ ଦେଉଥିଲା ଭାରତୀୟ ଜନତା ପାର୍ଟିର ଜଣେ ମାତ୍ର ଲଢୁଆ ନେତା, ଯିଏକି ଜିଲ୍ଲା ପରିଷଦରେ ଜିତିଥିଲେ, ସେ ହେଉଛି ଜଲେନ। ᱯᱩᱨᱟᱹ ᱠᱚᱲᱟ ᱯᱩᱞᱤᱥ ᱠᱚ ᱯᱩᱨᱟᱹ ᱠᱚ ᱦᱮᱡ ᱟᱠᱟᱱᱟ᱾ ଶ୍ରୀ ସୁନୀଲ ସୋରେନ, ᱯᱩᱞᱤᱥ ᱯᱨᱚᱥᱟᱥᱚᱱ ᱜᱚᱴᱟ ᱜᱮ ᱪᱟ ᱯᱩᱞᱤᱥ ᱜᱮ᱾ ଈଶାନ କୁମାର ମିଶ୍ର ମହାଶୟ, ᱦᱟᱱᱛᱮ ᱠᱚ ᱯᱩᱞᱤᱥ ᱜᱮ, ମନୋରଞ୍ଜନ ମହାନ୍ତି, ᱦᱟᱱᱛᱮ ᱠᱚ ᱯᱩᱞᱤᱥ ᱠᱚ ᱜᱚᱴᱟ ᱫᱮᱭᱟ᱾ ରାମେଶ୍ୱର ପୂର୍ତ୍ତି, ଆଉ ଆଜି ଯେଉଁମାନେ କନଭେନସନ ସେଣ୍ଟରରେ ᱯᱩᱨᱟᱹ ᱱᱤᱛᱚᱜ ᱡᱚᱢ ᱵᱟᱠᱷᱨᱟ ᱠᱚ ᱦᱤᱡᱩᱜ ᱠᱟᱱᱟ, ᱱᱤᱛᱚᱜ ᱫᱚ ᱡᱚᱢ ᱠᱚ ᱮᱢᱟ ᱠᱚ ᱠᱟᱱᱟ ᱱᱚᱛᱮ ᱨᱮ᱾ ଆଶ୍ଚର୍ଯ୍ୟ ହେବେ, ମୁଁ ଆଜି ମୋ ରୋମ ଟାଙ୍କୁରି ଉଠୁଛି। ସେଦିନ ଦିଲ୍ଲୀରେ ମୁଁ ଉପସ୍ଥିତ ଥିଲି ଏବଂ ଯେଉଁମାନେ ଚଢ଼େଇର ଶବ୍ଦକୁ ନିଜର ନୃତ୍ୟରେ ପରିବେଷଣ କଲେ, ଆଜି କହିଲେ ନା ଜଳ ଜଙ୍ଗଲ ସହିତ ଆଦିବାସୀଙ୍କର ସମ୍ପର୍କ କ'ଣ? ᱮᱱᱟᱝ ᱢᱟ ᱵᱟᱞᱟᱝ ᱛᱟᱦᱮᱸᱭᱟ, ᱱᱤᱛᱚᱜ ᱜᱮ᱾ ସାମ୍ବାଦିକ ବନ୍ଧୁମାନେ ଯାହା ଯାହା ଲେଖିବେ, ᱡᱚᱡᱚᱢ ᱠᱚ ᱦᱤᱡᱩᱜ ᱠᱟᱱᱟ ᱱᱤᱛᱚᱜ᱾ ନୂଆ ରାଜନୈତିକ କଥା ତିଆରି ହେବ। ସମସ୍ତଙ୍କୁ ପୁଣି ଥରେ ଆଜି ପୁଣି।